ହ୍ୟାଲୋ। ହଁ ଜୀବନ, କେନ ଅଛ କି? ଇ କ୍ରସର ମିଲ୍ କେ ଆବ କାଁ, ଟିକେ କାମଟେ ଥିଲା। ଆସ, ଆସ, ଜଲଦି ଟିକେ ଆସ, କାମଟେ ଅଛେ। ଜଲଦି ଜଲଦି ଆସ। ହଉ, ଠିକ୍ ଅଛେ, ରଖୁଛେଁ। ଆରୁ କାଣା ଦୋସ୍ତ କୁହ, ହାଲଚାଲ କାଣା? ଆର୍ ହାଲଚାଲ ବୋଇଲେ ହେନ୍ତା ତ କିଛି ନାଇଁନ। ଏ ତମର୍ ଲାଗି କହେବ ବୋଇଲେ ତମର୍ ଲାଗି ଗୁଟେ ସରପ୍ରାଇଜ୍ ଅଛେ। କାଣା ହୋ? କାଏଁ ନା ସେଟା ଅଛେ? କହୁଛ ବୋଇଲେ ମୁଇଁ। ଆସଲ ତ? ଯିମା ସେଲିବ୍ରେସନ୍ ପାର୍ଟିରେ। ଏ ତମର ସେ ଦୋସ୍ତଟା ଆଉଛନ୍, ଟିକେ ଅଟକ। କିଏ ବୋ? ସେ ଯେନ୍ ମୋର୍ ଭୁଲା ଦୋସ୍ତ। କାହିଁ ବୋଇଲେ ସେ ନି ଆଇବା? ସେମାନେ ଯାଇଛନ୍, ଟିକେ ଆସବେ, ଟିକେ ଟାଇମ୍ ଲାଗ୍ବା। ତଥାପି କେତେ ଟାଇମ୍ ଲାଗ୍ବା? ଆଉ ଆସୁଥିବେ ସିନିକା ହେଲା। ଏ ଦେଖ, ମୋର୍ ସାଙ୍ଗ ଆଇଲେନ। ଖପର ଘରେ ରହେସି ମୁଇଁ ରେ, ତୁଇ ତ ସତେ ବିଲ୍ଡିଂ ବାଲି। ଚାଷୀ ଘରର୍ ପରଜା ପିଲା ମୁଇଁ, ପାରବୁ କାଏଁ ତୁଇ ଚଲି? ଦୁଇ ଦିନିଆ କାଏଁ ଦର୍ପଣ ଦେଖେଇ ମତେ କାଏଁ ଛାଡ଼ି ପଲାବୁ? ବଡ଼ ଘରର୍ ଝିଅ ପଲଙ୍କ ଛାଡ଼ି ଲୋକଟେ କାଏଁ ଶୁଇ ପାରବୁ? ଭଙ୍ଗା ଘରେ କାଏଁ ତୁଇ ଚକା ଜଲ? ଧନୀ ଛାଡ଼ି ଗରିବ ପିଲାନେ ମନ। ଆସ, ବସ। ଆରେ ସବୁ ତ ଆଇଲାନ, ଯାଅ, ଯିମା, ଯାଅ। ଆରେ ଜୀବନ, ଇଟା ତୋର୍ ସାଙ୍ଗ କାଏଁ ଇଟା? ତୋର୍ ସାଙ୍ଗ ତ ଇଟା, ଇତାର୍ ଗେଟଅପ୍ ଦେଖ ଆର୍ ଆମର୍ ଗେଟଅପ୍ ଦେଖ। ଇତାର୍ ଔକାତରେ ଇଏ ଆମର୍ ସାଙ୍ଗେ ମିଶି ପାରବା କାଏଁ ଇଏ? ଇଏ ଯଦି ଯିବା ବୋଇଲେ ଆମେ ନାଇଁ। ଠିକ୍ କହୁଛେ ସେ ବିଶ୍ୱ, ଠିକ୍ କହୁଛେ। ତାର୍ ଔକାତ୍ ଦେଖ, ସେ ସାଇକେଲରେ ଆଇଛେ। ଏଟା ମୁଇଁ ଆଗରୁ କହୁଥିଲି, ଏଟା ମୁଇଁ ଆଗରୁ କହୁଥିଲି। ଇଏ ଯଦି ଯିବା ବୋଇଲେ ଆମେ ଠିକ୍ କହୁଛେ। ଯେ କେନ୍ତି କର୍ମା? ସେ ଯିବା, ଗାଡ଼ି ନେଇକି ଯା, ଆମେ ନାଇଁ ଯାଉଁ। ତୁମେ ଥାଅ ଜୀବନ, ତୁମେ ଥାଅ। ମୋର୍ ଲାଗି ଆମର୍ ଜୀବନ ନାଇଁ ହେଲା। ସାଙ୍ଗମାନଙ୍କୁ ଛାଡ଼ବ। ଆଉ ମୋର୍ ଲାଗି ତୁମେ ତୁମର୍ ସାଙ୍ଗମାନଙ୍କୁ ନାଇଁ ଛାଡ଼, ମୁଇଁ ପାଉଁ। ଆଜି ତମର୍ ସାଙ୍ଗେ ମୁଇଁ ସାଙ୍ଗ ହେଇକି କିଛି ମୂଲ୍ୟ ନାଇଁ। ମୋର୍ ସାଙ୍ଗ ଆଇଥିଲା ଆଜି, ତାକେ ଗରିବ ଦେଖିକି ତମେ ବଟେଇ ଦେଲ। ଏନ୍ତା ହେଲେ ତୁମର୍ ସାଙ୍ଗେ ଭୁଜି କରି ନାଇଁ ଯାଏ, ମୋର୍ ଆଡ଼ୁ କ୍ୟାନସେଲ୍। ରହ ଭୁଲା, ରହ, ଯିମା। ଆମରି ଦୋସ୍ତି ସାଙ୍ଗେ ଖେଲୁଥିନା ରେ, କେତେ କରୁଥିଲା ମସ୍ତି, ହଁ କରୁଥିଲା ମସ୍ତି। ମୋ ଦୁଇ ଆଖି ଧାରେ ଲୁହୁ ଦେଖି କାନ୍ଦୁଥିଲୁ ସାଙ୍ଗରେ, ତୁଇ ହ୍ୟାଲୋ। ହଁ, ବୋଇଲେ କେନ ଅଛ? ଫ୍ରି ଅଛ କେଁ? ଆସି ପାରବ କାଁ? ଆଜି ଗୁଟେ ଭାଇର ମ୍ୟାରେଜ୍ ଅଛେ ତ, ବୋଇଲେ ଯିବାର ଥିଲା ଏକା। ହଏ, ହଏ। ହଉ, ଠିକ୍ ଅଛେ, ଏବେକା ପଲେଇ ଆସ, ଯିମା ଏକାଥରେ। ହଉ, ଠିକ୍ ଅଛେ, ତେନେ ରଖୁଛେଁ। ହଉ, ହଉ, ଆସ। କେବେ ତୁ ଠିକ୍, କେବେ ମୁଁ ଠିକ୍, କେବେ ତୁ ଭୁଲ, କେବେ ମୁଁ ଭୁଲ। କେବେ ତୁ ଠିକ୍, କେବେ ମୁଁ ଠିକ୍, କେବେ ତୁ ଭୁଲ, କେବେ ମୁଁ ଭୁଲ। ଦୋଷ ଠାରୁ ବଳି ଗଲା ତୋର ଏଇ ଶାସ୍ତି। ସରିଗଲା, ସରିଗଲା ତୋର ମୋର ଦୋସ୍ତି। ସରିଗଲା, ସରିଗଲା ତୋର ମୋର ଦୋସ୍ତି। ସରିଗଲା, ସରିଗଲା ତୋର ମୋର ଦୋସ୍ତି। ଆଜି ମୋର୍ ସାଙ୍ଗକେ ହେତ୍କି କଥା କହି ପକାଲି, ମତେ ଏନ୍ତା ଲାଗୁଛେ, ତାହାକୁ ନାଇଁ କେନ୍ତା ଲାଗୁଥିବା। ଓ ଦିଦି, ଅଛ? ହଁ। ତୁମର କାମଟେ ଥିଲା। ହଁ, ଟିକେ ରୁହ ତ, ଜଣେ ଆସିଛନ୍, ମୁଇଁ କଥା ହଉଛେଁ। ସେଟା ମୁଇଁ ତୁମର ଘରକେ ଯାଉଥିଲି। ତୁମର କାମଟେ ଥିଲା ଯେ। ଏଟା ମୁଇଁ ତୁମର ଘରକେ ଯାଉଥିଲି। ତୁମର କାମଟେ ଅଛି। ଚଲବା କି ଘରକେ ଯିବା? ନାଇଁ, ନାଇଁ, ଘରେ ଚଲବା। କାଣା? କଣ ସେ? ଟଙ୍କା 50,000 ଦରକାର ଅଛେ ହୋ। ମୋର୍ ନିଜର୍ ଗୁଟେ ନିଜେ ଠିଆ ହେବାର୍ ଲାଗି। କାଣା ବିଜନେସ୍ କରବ କି ଏମିତି କାଣା, ଏମିତି ଜବ୍ ଫବ୍ ପାଇଲ? ନାଇଁ, ବିଜନେସ୍ ଟେ କରମି। ବେଲେ କେତେ ତକ୍ ଦରକାର? ଦିନେ 4 ଘଣ୍ଟା ଭିତରେ। ନାଇଁ, ପଇସା କେତେବେଲେ ତକ୍ ଦରକାର ତମକୁ? ବେଲ୍ ବୁଡ଼ା ତ ହେଲେ ବି ହେଇଯିବ। ପଇସା ତ ହେଇଯିବା, ବାକି ଟିକେ ଜଲ୍ଦି ଫିରାବ ମତେ, ହେଲା? ଦେଇଦେମି, ବହୁତ ଜଲ୍ଦି ଦେଇଦେମି। ଜଲ୍ଦି ଫିରାବ। ଆଉ ଏବେ ବୋଲେ କ୍ୟାସ୍ ନିନ, ମୁଇଁ ସନ୍ଧ୍ୟା ତ ଟ୍ରାନ୍ସଫର୍ କରିଦେଲେ ହେବା? ଫୋନ୍ ପେରେ ପଠେଇଦେଲେ ବି ଚଲବା। ଠିକ୍ ଅଛେ, ସନ୍ଧ୍ୟା ତକ୍ ମୁଇଁ ପଠେଇଦେମି, ହେଁ? ଆଉ ଟିକେ ଜଲ୍ଦି ଚେଷ୍ଟା କରବ ଫିରାବାର୍ ଲାଗି। ତମର ସାଙ୍ଗେ ମୋର୍ ବିଶ୍ୱାସ ଅଛେ ବୋଲି କଥା ହେଲି, ହେଁ? ଠିକ୍ ଅଛି। ହେଲା? ହଉ, ଠିକ୍ ଅଛି, ଯଅ, ହେଁ? ମୁଇଁ ଦେଖମି, ସନ୍ଧ୍ୟା ତକ୍ ପଠେଇଦେମି, ଆର୍ ଫୋନ୍ କରମି, ହେଁ? ଠିକ୍ ଅଛି। ହଁ। ମୁଇଁ ଯାଉଛି। ଓକେ। ହଁ, ହଁ, ଠିକ୍ ଅଛି। ବୁଲାରେ ଏବେ କେନ୍ ଅଛନ୍, କାଣା କରୁଛନ୍ ଏବେ? ନାଇଁ, କିଛି ଦିନ ଆଗରୁ ମତେ କଲ୍ଟେ କରିଥିଲେ ବୁଲାରେ, ଯେନ୍ଟାକି ଭୁବନେଶ୍ୱରରେ ବିଜନେସ୍ଟେ କରୁଛନ୍ ସେଟା, ହେଲା। ତାଙ୍କେ କଲ୍ କରିଥିଲେ, ଭଲ ଅଛନ୍ ଏବେ। ତାଙ୍କର ଗାଡ଼ି ମଟର ବ୍ୟାଙ୍କ ବାଲାନ୍ସ ବି କଲେନ। ସେଦିନ କହୁଥିଲେ। ବହୁତ ରାଗରେ ବହୁତ କିଛି କହିଥିଲେ ତାହାକୁ। ମତେ ତ ବହୁତ ଖରାପ ଲାଗୁଛେ, ବୁଝିଲେ? ତାକୁ ତାମାନେ କଲ୍ ସାମ୍ନା ବି ନା କରବା, ମୁଇଁ ବି ଏବେ ନା କରବା, ବୁଝିଲେ? ମାନେ ତମର ଝଗଡ଼ା ବାବଦରେ ତ ମତେ କିଛି ନାଇଁ କହିବି ସେ, ହେଲା, କାଣା ହେଇଛେ। ବାକି ବୁଲା ଇହାଦେ ଭଲ୍ ଅଛେ। ତମେ କଲ୍ କରସ? କଲ୍ ନାଇଁ, କେବେ ନାଇଁ କରଲି। ନାଇଁ କରବା? ସେ ମୋର୍ ନମ୍ବର ତ ବ୍ଲାକ୍ ଲିଷ୍ଟରେ ପକେଇ ନେଇଛନ। ତାମାନେ ବେଶୀ କିଛି କହିଥିବ, ସେଥିର୍ଲାଗି ସେ ତାକେ ମନ୍ ଭିତରେ ଖରାପ ଲାଗୁଥିବ, ସେଥିର୍ଲାଗି ନାଇଁ କରୁଥିବା ସେ। ବାକି କିଛି ଦିନ ହେଲା ଇ ଭିତରେ ଫୋନ୍ କରିଥିଲା ମଝିରେ ଥରେ। ହଁ, ଆଉ ଗୁଟେ କଥା, କାଲି ସନ୍ଧ୍ୟାକେ ମତେ ଦେଖଲା ବାଗିର୍ ଲାଗୁଛେ ଭୁଲାକେ। କାଏଁ ଯେ ବେଲେ ମୁଇଁ ଜଷ୍ଟ ବସ୍ ଷ୍ଟାଣ୍ଡ ନୁ ଆସୁଥିଲି, ଆଉ ଇମାନେ କ୍ରସ୍ କଲେ ବେଲେ ମୁଇଁ ନାଇଁ ଅଟକି କି ସେମାନେ ବି ନାଇଁ ଅଟକି, ମତେ ନାଇଁ ଦେଖି, ବାକି କ୍ରସ୍ କଲେ, ଆସିଛନ୍ ବୋଲିକି ମୁଇଁ ତାମାନେ ସେନ୍ତା ଦେଖିଲି। ବାକି ଆସିଥିବେ ଯଦି ଆଜିକାଲି ଭିତରେ ମୋର୍ ସାଙ୍ଗେ ତ ଭେଟ୍ ପଡ଼ବେ, ହେଲା। ସେମାନେ ଯଦି ଆଗକେ ବଢ଼ି ପାରିଲେ ଏଛିନିକା, ତ ଭଲ୍ କଥା ଏଛିନିକା, ହେଲା। ହଁ, ନାଇଁ, ଜଣେ ଆଗକେ ଗଲେ ତ ସେଟା ଭଲ୍ କଥା ଯେ, ଆମେ ଭଗବାନ ତାହାକୁ ଭଲ୍ କରି ରଖୁନ୍। ଯିଏ ବି ଦିନେ ତ ଇନୁ ଥିଲା ଦେଖୁଛ, ତାର୍ ପଛେ ତାର୍ ପଛେ ଲୋକ ନୁ ହିନିସ୍ତା ହଉଥିଲା ବି ସେ, ସତ୍ କଥା ତାର୍ ଲାଗି। କିନ୍ତୁ ତମେ ବେଷ୍ଟ ଫ୍ରେଣ୍ଡ, ତମକୁ ଯେତ୍କି ବାଧୁଛି, ସଚ୍ଚା ପ୍ୟାର ଦୋସ୍ତ ଯେନ୍ଟା ଥିଲା, ଆଜି ବାଧୁଥିବା, କିନ୍ତୁ ତମେ ସେଟା ଭଲ୍ ଲାଗି କହିଥିଲ। କହିଥିଲି ନା କାଲି ଆସିଛନ୍ ବୋଲି, ମୁଇଁ ଦେଖିଥିଲି ଟିକେ ଜଷ୍ଟ, ଭଲ ଭଲ ଲାଗିଲା। ଠିକ୍ ଅଛି। शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते। आगच्छेह महादेवी दैत्यदर्पनिषूदिनी। ଆଉ କେବେ ଆସିଲ? କାଲି ଆସିଲି, ହେଲେ ଏବେ ଇଟା ଜଷ୍ଟ ମନ୍ଦିର ଆଇଛି। ମାନେ କାଲି ସନ୍ଧ୍ୟାରେ ତମେ ଦେଖିଲା ଭଳି ଲାଗଲା ତମକେ। କାଁ କରିଦେଲେ କି? ମତେ ବହୁତ, ତାପରେ ସାଙ୍ଗମାନେ କହିଲେ, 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 ଲାଷ୍ଟରେ ମେନ୍ ଦର୍ଦି ଜୀବନ ହିଁ କହିଲେ। ବୋଇଲେ ମୁଇଁ କାହାକୁ କାଁ କଥା କହିଲି, ମତେ ବହୁତ ରେସ୍ ଖରାପ ଲାଗିଲା। ହେଲା। ଆଜି କିଛି ଯାହା କିଛି ହେଇଯାଇଥାଏ, ସବୁ ତାଙ୍କର ପଇସା ଜିନିଷ। ଜୀବନ ମତେ କରିପାରୁଛନ୍, ଜୀବନ ମତେ ଅପମାନ ଦେଇକି ନିକଲେଇ ଦେଲେ, ଆର୍ ଜୀବନ ମତେ କରିଦେଲେ। ଅଛି, ଯେହେତୁ ଅପମାନ ହଉଛେ, ଆମକୁ ଖରାପ ଲାଗୁଛେ, ମେନ୍ ଦୋଷ ହିସାବେ। ସେଥିର୍ଲାଗି ଏନ୍ତା ଗୁଟେ ପ୍ଲାନ୍ କରି, ନିଜର ଗୁଟେ ଚେୟାର ସେ କଥା କହୁଛନ୍। ସେଥିର୍ଲାଗି ପଇସାଟା ଆମେ ପ୍ଲାନ୍ କରି, ସେ ପଇସାଟା ତାଙ୍କର, ବୁଝିଲେ କି? ସେ ତମର୍ ଲାଗି ଏତ୍କି ଭାବି କରିଛନ୍। ଆଉ ତମେ ଏନେ ଭାବ ଯେ ସେ ମତେ ଧୋକା କାହିଁ ଦେଇଦେଲେ, ତମେ ପଶି ଯିବାର୍ ଲାଗି। ତାଙ୍କୁ ତାମାନେ ଏତେ ଖରାପ ଭାବବ ବେଲେ କି ନିଜେ ପୁରା ଠିଆ ହେବା ସେ କଥା ଭାବବା ନାଇଁ। ପଇସାଟା ସେମାନେ ଦେଇଥିଲେ, ପ୍ଲାନ୍ଟା ଆମର ଥିଲା। ହେଲା, ତମେ ପଶି ଗଲ ବୋଲିକି ଆଜି ବନିଛି। ଚલો, ଏ ଜୀବନ ତମ ସହିତ ହଁ, ବୋଇଲେ ଏଇଟା ଆମର ପ୍ଲାନ୍ ଥିଲା। ତମେ ଯେମିତି ମୋର୍ ସାଙ୍ଗମାନେ ବହୁତ ତମକୁ ଖରାପ କମେଣ୍ଟ କରିଥିଲେ, ମୁଇଁ ଦେଖିକି ମତେ ବହୁତ ଖରାପ ଲାଗୁଥିଲା, ବୁଝିଲେ? ସେଥିର୍ଲାଗି ମୁଇଁ ତମକୁ ପ୍ଲାନ୍ଟେ କଲୁ। କେନ୍ତେ ତମେ ଆଗକେ ଯିବ। ଆମେ ଦୁଇ ଲୋକ ଡିସାଇଡ୍ କଲୁ, ଜୀବନ ସେମାନେ ଉପରକେ ଯିବ।